ପୁଣି ଥରେ ଆପଣମାନଙ୍କୁ ସ୍ୱାଗତ। ନମସ୍କାର ମ୍ୟାମ୍। ମତେ ଗୁଟେ ବହୁତ ବଡ଼ ପ୍ରୋବ୍ଲେମଟେ ଆସିଯାଇଛେ। I Hope କି ଆପଣଙ୍କର ପାଖେ କିଛି ସଲ୍ୟୁସନ୍ ଥିବା ଏତାର। କାଣା ହେଇଛେ? ମାନେ ମୋ ଦାନ୍ତରୁ ବହୁତ ଦୁର୍ଗନ୍ଧ ଆସୁଛେ ଆଉ ବହୁତ ପେନ୍ କରୁଛେ। ଓହୋ, ହେଥିର୍ଲାଗି ତ ଆମର ଏମସିର ଏକ ନମ୍ବର ପ୍ରଡକ୍ଟ ଅଛେ, dental cream, MC dental cream. ଏଟାକେ ତୁମେ ଇସ୍ତେମାଲ କର ସବୁଦିନ। ଏଥିରେ କାଣା ଅଛି ମ୍ୟାମ୍? ଏଥି ତ ବହୁତ ଜିନିଷ ଅଛେ। ଏକରେ ତ ଅଲୋଭେରା, ଆମର ସବୁ ଏମସିର ସବୁ ପ୍ରଡକ୍ଟରେ ଅଲୋଭେରା ପଡ଼ିଛେ। ଫାଷ୍ଟ ଏକରେ ଅଲୋଭେରା ଅଛେ, ଦୁଇରେ ପୁଦିନା, ଲବଙ୍ଗ, ତାପରେ ଅଁଲା, ଡାଲିମର ଛିଲକା, ଫିଟକିରି, ହରଡା, ମୁଲେଠି, ବବୁଲ, ମଞ୍ଜୁଫଳ, ଏଇ ବହୁତ କିଛି ଜିନିଷ ପଡ଼ିଛେ। ଆଚ୍ଛା, ତ ଏଇଟା ୟୁଜ୍ କଲେ ମତେ କାଣା ଫାଇଦା ହେବା? ୟୁଜ୍ କଲେ ଏଇଟା ବହୁତ ଫାଇଦା ଅଛି। ଏକରେ ଯଦି ଆମେ ଏଇଟା ସବୁଦିନ ୟୁଜ୍ କରୁଛୁଁ, ଆମର୍ ଦାନ୍ତ ଯେନ୍ କଷି ହେଇଥିସି, କଲାକୁଲି ହେଇଯାଇଥିସି, ସେ ସବୁ କିଛି ନି ରହେ, ପୁରା ସଫା ହେଇକିରି ଦାନ୍ତ ମଜବୁତ ହେବା। ଦୁଇ ନମ୍ବରରେ ତମାଖୁ, ଗୁଟଖା, ପାନ୍ ଖାଇକିରି ଯେନ୍ ଲୋକମାନଙ୍କର ମୁହଁ ଭିତର ଖରାପ ହେଇଯାଇଥିସି, ସେଟାକେ ବି କାମ ଦେବା। ସେଟାକେ ଏକଦମ୍ ଦାନ୍ତର ଯେନ୍ କ୍ଷତି ହେଇଥିସି, ସେ କ୍ଷତି ସବୁ ଠିକ୍ କରିଦେବା। ତିନରେ ଆମର୍ ପାଇରିଆ, ତମେ ଯେନ୍ଟା କହୁଛ ହେଟା ପାଇରିଆ ପ୍ରୋବ୍ଲେମ୍ ତମର୍, ସେ ପାଇରିଆ ପ୍ରୋବ୍ଲେମ୍କେ ବି ସଲ୍ଭ କରବା। ମୁହଁର ଦୁର୍ଗନ୍ଧ ଯେତ୍କି ଅଛେ ସବୁ ଦୂର୍ କରବା, ଆଉ ମାଢ଼ିକେ ମଜବୁତ କରବା। ତାପରେ ଆମର୍ ଦାନ୍ତର ଏନାମେଲ୍କେ ଶକ୍ତ କରବା। ତାପରେ ଦାନ୍ତ ଯେନ୍ କିଡ଼ା ଲାଗିଥିସି, ପୋକ୍ ଖାଇଥିସି, ସେଟାକେ ବି ଭଲ୍ କରବା। ଏଟା ସବୁ ପ୍ରକାରର ଦାନ୍ତ, ମୁହଁ ଭିତର ଯାହା ବି ଆମର୍ ପ୍ରୋବ୍ଲେମ୍ ଅଛି, ସବୁ ପ୍ରୋବ୍ଲେମ୍କେ ସେ ସଲ୍ଭ କରବା, ସବୁ ଅସୁବିଧାକେ ସୁବିଧା କରବା। ଆଚ୍ଛା, ସେଇଥିଲାଗି ବୋଧେ ଆପଣଙ୍କ ଦାନ୍ତ ବହୁତ ଶକ୍ତ ଅଛି ଆଉ ପୁରା ଚମକୁଛି। ଆମେ ସବୁଦିନ କରସୁଁ ଏଇଟା। ମୁଇଁ ଯେନ୍ ଦିନୁ ଦୁକାନ ଦେଲି, ଯେନ୍ ଦିନୁ ଆମେ ଏମସି ଜଏନ୍ କଲୁ, ଆମେ ଅଲଗା ପେଷ୍ଟ ଆଉ କରବାନି, ଆମେ ଏଇଟା ହିଁ କରୁଛୁଁ। ଆଉ ଇତାର ଆଉ ଗୁଟେ ବି ବଢ଼ିଆ ଫାଇଦା ଅଛି। ଛୋଟ ଛୁଆମାନଙ୍କର ଯଦି ବୁତଲ, ଗୁରସ୍ ବୁତଲ ଯେନ୍ ଦେସୁଁ ଆମେ, ଆମେ ସର୍ଫ ଥି କର୍ମା ହେଲେ ସେଟା କେମିକାଲ ଜାଗା, କେମିକାଲ ମିଶ୍ରିତ, ସେଥିର୍ଲାଗି ସର୍ଫ ଥି ସଫା କଲେ ତାର ବାସ୍ନା ବି ସର୍ଫ ସର୍ଫ ବାସୁଥିସି। ଆମେ ଇଟା ଗୁଟେ ଗରମ ପାନି ଟିକେ ଗୁନଗୁନା କରିକିରି ଇଟା ଯଦି ଆମେ ଢିଲେ ଦେଇକିରି ସେଥି ବୋତଲକେ ସଫା କରିମା, ସେ ଗୁରସ୍ର ଗନ୍ଧି ବି ନି ଆସେ। ତାପରେ ଯଦି ଛୁଆମାନେ କାହିଁ ସେ ଛୋଟ୍ ଥିସି ବେଲେ ବ୍ରସ୍ କଲା ବେଲେ କିଛି ପେଷ୍ଟ ଖାଇଦେସନ୍। ଅଲଗା ପେଷ୍ଟ ଯଦି ଆମେ କର୍ମା, ସେଟା କେମିକାଲ ମିକ୍ସ ଏ, ସେଥିରେ କିଛି କ୍ଷତି କରବା ଛୁଆମାନଙ୍କର। କିନ୍ତୁ ଇଟା ଯଦି ଛୁଆଟେ ଯଦି ଗୁଟେ ଢିଲା ଖାଇଦେବା ବି କିଛି ଅସୁବିଧା ନାଇଁ। ଖାଇଦେଲେ ବି ଉଲ୍ଟା ଛୁଆର ଡାଇଜେଷ୍ଟ ପ୍ରୋବ୍ଲେମକେ ଠିକ୍ କରିଦେବା। ଅଲରାଉଣ୍ଡର, ଆଇଏମସିର ଡେଣ୍ଟାଲ କ୍ରିମ୍, WHO ପ୍ରମାଣିତ। Thank you, ଧନ୍ୟବାଦ।